มาล่ะติ๊กต๊อกไปติ๊กเฟซบุ๊กเนี่ยเจอเลยพี่ชิทีนี้มาแล้วทีเดียวน้องกางหาเลยมันเนี่ยติดต่อไลน์มาเนาะโอเคทีนี้มาแล้วทีเดียวแต่ทีเดียว very first vlog very first video with short hair บ่เนาะ short hair เนี่ยท้องวิดีโอเลยเพราะว่า I'm a little bit excited โอเคพาลูกซิงค์ให้ไล่ตาเลยสมมุติว่าเช่นยังไม่ปู่เลยพี่ซี้สมัยปัจจุบันนี่ยังไม่เฉยไล่ไปจังหมดสบินเบียมวยสินะตะบอนไหนเนี่ยဖြစ်တာပေါ့เนาะဆိုတော့စပင်းတို့လေးနဲ့ကျမတို့လည်းဖြစ်ပြကြပါလို့ပြောစီပါရှင်အခုဒီ vlog လေးမှာတော့တီရီယာဘာကြီးပြချင်တာလဲဆိုတော့တီရီရဲ့မရှိမဖြစ် make up ပစ္စည်း favorite ပစ္စည်း item လေးတွေကိုဒီပြချင်တာဖြစ်ပါတယ်အဲ့တော့ okay ဆက်လိုက်ကြမယ်เนาะ okay ပထမဆုံးအနေနဲ့မရှိဖြစ်တာတော့တီအတွက်အကောင်းဆုံး concealer concealer ကိုတီအများကြီးကြောင်းသုံးခဲ့ပြီးလေတဲ့မှာတီကြိုက်ဆုံးက hourglass concealer ပြီး NARS ရဲ့ creamy concealer အဲ့နှစ်ခုကတော့the best အဲ့ထဲမှာမှာအခုနောက်တစ်မျိုးပို့ပြီးတော့မှတိုးလာတာတော့တီရွတ်ဒီလိုအာ Maybelline ကနေထုတ်တဲ့ Instant Age Rewind ဒီဟာလေးဆိုမှာကုံကုံတော့မှာမဟုတ်လို့ပိုးတက်တောင်းနေတာဒီဟာလေးက affordable လေးဖြစ်တယ်ပြီးလို့ရှိရင်အခုတီရွတ်ဒါတီရွတ်လိမ်လာတာတကယ်ကောမှာ coverage လည်းကောင်းတယ်နောက်ပြီးတော့ blend လုပ်ရတယ်လွယ်တယ် creamy လည်းဖြစ်တဲ့အတွက်ကြောင့်မဟုတ်လို့သူ့ရဲ့ consistency ကသူ့ရဲ့ coverage လုပ်နိုင်စွမ်းကိုတီးသဘောကျတယ်သူက hourglass လိုမျိုးလိမ့်လိုက်တာနဲ့တန်းပြီးတော့ထူးထူးကြီးဖြစ်သွားတာမျိုး coverage တန်းရတာမျိုးမဟုတ်ပေမဲ့ coverage ကိုသူ build up လုပ်သွားလို့ရတယ် product လေးပါနားရဲ့ creamy concealer နဲ့နည်းနည်းတော့တူတယ် okay သူ့ရဲ့အားနည်းချက်ကိုပြောပါဆိုလို့ရှင်တီးမကြိုက်တဲ့အားနည်းချက်ကပေါ့နော်ဒီ applicator လေးကိုတီးမကြိုက်ပါဘူးဒီ applicator လေးကသူက sponge tone လေးလို့ထုတ်ထားတာဆိုရတော့ကြောင့်မလို့တီးအနေနဲ့အာလိမ့်လိုက်ပြီဆိုလို့ရှင် easy easy လေးခံစားရတယ် I don't like that ဒါပေမဲ့ other than that ဒီဟာကလွယ်လို့ရှင်ဒီ Maybelline ရဲ့ age rewind ကတီးဟိုပါပြီးတော့ဒီ drug store brand နဲ့မှာတကယ်ကိုမှာ affordable မှာဖြစ်ပြီးတော့မှာ coverage ကောင်းတဲ့ product တခုလို့ဒီ recommend ပေးတင်ပါတယ် okay TV 3တဲ့အကြောင်းလေးကိုတခါလေးပြပြပေးမယ်เนาะ TV ကတော့120 light လေးကိုသုံးပါတယ်သူ့ရဲ့ color က120 light လေးပါ TV ကအဲ့ဒါလေးကိုသုံးပါတယ်တစ်မျိုးကတော့ဒီ foundation အကြောင်းလေးပြောတင်ပါတယ် TV က foundation ကိုနောက်ပိုင်းမှာသိမ့်မလိမ့်တော့ဘူး photoshoot ရှိတဲ့နေ့နောက်တစ်ခါတကယ်လို့ပွဲတက်ရမယ့်နေ့ shooting ရှိတဲ့နေ့အဲ့လိုမျိုးနေ့တွေမှာပဲဒီဒါ concealer ဒါ foundation ကိုသုံးပြတယ်မဟုတ်ဘူးဆိုလို့ရှိရင်တော့အခုတီးသုံးတာတော့ဒါ concealer နဲ့ powder ကိုပဲတီးအဓိကထားပြီးတော့မှသုံးပြတယ်ဘာလို့လဲဆိုတော့အရန်ပူလာလဲပါတယ်နောက်ပြီးတော့ foundation ကိုနောက်ပိုင်းမှာ TV ကအရန်ထူတဲ့ foundation ကြီးဒီမလိမ့်တော့ဘူးဒီလိုမျိုးလိမ့်ထားရင်လည်းအသားတက်မဲ့ foundation ကိုပဲဒီဒါပြီးထားပြီးတော့မှရွေးချယ်ပေါ့နော်အဲ့တော့ TV ရွေးချယ်မှုထဲမှာအကြိုက်ဆုံးကတော့ဒီ Charlotte Tilbury ရဲ့ Light Wonder Charlotte Tilbury ရဲ့ဒီ Light Wonder foundation လေးပါဒါလေးကိုဒီထုတ်ပြမယ်သူက Charlotte Tilbury ကတော့အားလုံးပဲသိတဲ့အတိုင်းဒီညွှန်းစရာမလိုတဲ့ brand တစ်ခုပေါ့နော်။သူကဈေးလေးလည်းကောင်းသလိုအဲ့ result လေးကလည်းတော်တော်လေးကောင်းနေတယ်မှာပါပါတယ်။အာ TV ကတော့ဟိုဒီ Light Wonder ကိုဝယ်ထားတာကနည်းနည်းလေးကြာပြီ။ဒါပေမဲ့ TV သဘောကျတယ်။နောက်တစ်ခေါက်ပြောင်းရင်တော့ TV ဒီ brand နဲ့ကပဲဒါလေးကိုရင်တော့ဒီ brand နဲ့ကပဲနောက်တစ်ခုကိုဒီပြောင်းသုံးကြည့်မယ်လို့သိကူးရှိတယ်ပေါ့နော်။ Okay သူကကျတော့အရန် light ဖြစ်တယ်။သူအရန် light ဖြစ်တယ် light ဖြစ်တဲ့အပြင်ကို build up လုပ်လို့ရတဲ့ဒါ foundation မျိုးပေါ့နော်စပြီးတော့လိမ့်လိုက်ပြရတယ်တဖြည်းဖြည်းချင်းမျက်နှာအသားတက်လာရင်တည်းမှာသူကပါတယ်ချက်ကတော့အားနည်းချက်ကတော့သူဟာ light wonder light coverage လို့ပြောထားရတဲ့ကြောင့်မလို့ heavy coverage လုပ်ရှင်နေလို့တော်တော်အဆင်မပြေပါဘူးအဲ့ heavy coverage ဆိုလို့ရှိရင်ချက်တော့တူပြီးထွက်တယ်နောက်ဟာမျိုးတစ်ခုနောက် foundation တစ်ခုရှိပါတယ်အဲ့ဒါကပို့ပြီးတော့မှအဆင်ပြေနိုင်ပါတယ်ဆိုတော့ဒါကတော့ daily wear အတွက်ကိုတော်တော်လေးအဆင်ပြေတယ်တီးဆိုလို့ရှိရင်မနက်လိမ့်ထားပြီးတော့7နာရီလောက်ကြာရင်တော့မှသူကငကိုလိမ့်ထားတဲ့အတိုင်းကိုပဲရှိပါသေးတယ်အဲ့တော့ဒါလေးကိုတော့တီးပြ daily wear အတွက်ကိုဒီတိုင်းရုံသမားတွေအခုတမင်ကျောင်းဆိုကျောင်းသားတွေရုံသမားတွေဘောဘောဘာလိမ့်နေတဲ့သူတွေသူတို့အတွက်ကိုတီးဒါလေးကို recommend ပေးတင်ပါတယ် TV 3တဲ့အရာကတော့TV 3တဲ့အရာကတော့ 4.5 fair ပါ 4.5 fair ကိုတီးပြတော့သုံးပါတယ်သူကအရန်လေးဖြူတယ်တဲ့မှာလည်းမပါဘူးတီးတို့လို့အသားကြီးနဲ့တော်တော်လေးအဆင်ပြေရလို့ပြောလို့ရတယ်အဲ့တော့ဟိုတကယ်လို့ဝယ်စင်နေဆိုလို့ရှိရင်ဟို TV အသားကြီးလောက်ပဲအရန်ရင်ဖြူဘူး normal လောက်ပဲဝယ်စင်နေဆို 4.5 fair ကအဆင်ပြေပါတယ်တခုရှိရာက short tutorial လေးထုတ်သမျှထဲမှာသူက color range ကနည်းတယ်ရွေးရတဲ့ color range ကလေအဲ့တော့အနည်းဆက်ဆုံးပဲလိုက်ဝယ်လို့ရမယ်ကို color နဲ့တစ်ထပ်သေးကြအောင်တော့ယူဖို့နည်းနည်းလေးခက်တယ်ပေါ့နော်ဆိုတော့ဒါလေးကိုလည်းဒီ recommend ပေးချင်ပါတယ် TVT Charlotte Tilbury ကနေပဲထုတ်တဲ့ဒီ medium ဒီဟာလေးက medium ပေါ့နော် Charlotte Tilbury ကနေပဲထုတ်တဲ့ဒီ color corrector လေးကိုသူသုံးပါတယ်သူ့ရဲ့အယောင်ဆိုတာဘယ်လိုမျိုးလေးလဲဆိုလို့ရှိရင်
ตู้ใหญ่อย่างว่าที่ลมโยเลยบ้าเลยมอยาวเลยมามาไม่แก่ยาวเลยป้าที่ลมโยตัวกาลก็เริ่มไปถ่ายว่าอ้าวเอาไล่ไล่ไปสอนเนี่ยตีเนี่ยเดินสบลูชินยิ่งตู้ก็แต่ไม่รู้มาโอ้ยาวหนีไปตาพี่ตัวเลยกาลเบสก็หนีไปตาพี่ตัวเลยอันนั้นไปรู้มาทีวีอ่ะอบวานีไปรู้ด่าคอนซีลเลอร์ก็ทะเลเนี่ยบ่เนาะไอ้เพียงโอ้ตัวยันนี่โอ้แต่คาลิกันที่เนี่ยด้วยยันจ่าเลยที่หาตะคุยเนี่ยมาพูดงานอุศรุชินเนาะทีวีดีเอ็นวายเอสันนี่ทุกเดือนที่กาลาคอร์เรต้าเซนเลี้ยงเน้นเน้นเลยแทบไปเน้นเน้นเลยเห็นเลยไปปองเลยไปที่แทบไปแทบไปพิลูชินที่เนี่ยคู่ย้อนไล่ไปอุศรุชินเนาะทีวีเนี่ยด้วยแต่กางกางอีกกาลาลงไหนเนี่ยด่าอุศรุชินกูด่าที่เนี่ยคู่จะลองเน้นเน้นเลยไปย้อนไปเล่นท่าปะเนาะส่วนที่สามโมโลเบสิตตรงเจนเนาะที่กาลาคอร์เรต้าเลี้ยงตัวเลี้ยงเอสซินตีบาร์เอ็ดอาบีโรมาทีวีอาร์ดักคุณอาบีโรตุลกตัวก็เลย investment phase เนี่ยมาป่าวอะไรซีลีเนี่ยเนี่ยมีอะไรที่เกี่ยวกับ affordable version ต้องเจนเนี่ย solution เนาะที่อันว่า ASK นี่เวทเขาเดเรมาเลยมองอย่าง stick ชีบอะไรก็ละก็ได้ stick อะไรเลยอ่ะ affordable ที่เดี๋ยว online shopping จะทำยังไงมาเลยแต่มีวิวมาตีดูเวลุยาบาร์เลยที่ฮาลีอาร์ทีวีจะ investment ลงแกนี่เนี่ยเวทาร์เวทาร์เลยเท่าไรจะเราชีบอะไรเรามาตู้เย่โหต้องหนักอ่ะต้องมองตัวผมไม่ชอบดีเลยเพราะฉะนั้นเน้นเน้นเลยไม่ต้องอ่ะโอ้ช่วยด้วยจังมือแต่เน้นรู้ว่าทีวีเราเปลี่ยนจังมาเอ๊ะสุดท้ายเรื่องเลยทีวีเดี๋ยวมันไม่ใช่ไม่เพียงกองเงินเลยเท่าไหร่ไม่หามอยู่บ่เนาะก็ทีวีเดี๋ยวก็เราว่ามีอะไรก็ completely พังว่าไม่ใช่ไม่เพียงรู้อะไรด้วยจังมือหรอปะทีวีจะมีข้อมูลช่วยแรงจังมือด้วยจังมาเอ๊ะมีข้อมูลช่วยแรงสุดละก็อารมณ์ไม่ดีในตรงนี้อะไรด้วยจังมือ different version เนี่ย different technique ก็ต้องเรียนรู้ใช่ไหมทีวีเราแค่ไหน version ก็ปูไปมาตบจ้าบาร์เลยแล้วทุกคนสุดท้ายแค่ version ที่เราทีวีดีเทลดีตาลูกเช่นที่อันนี้นี่สวยจริงเนี่ยประจำเราที่ลมโยซอฟต์แวร์ลมโยฮามโยเลี้ยวเล็กๆตัวใหม่นักคู่จะต้องตัวใหม่เลย powder เนี่ย version อ่ะที่ติดต้องเก็บไว้ก่อนเนาะแล้วโอเคปัจจุบันเราต้องเอาตัวโลแกนไปที่ฮาริฮัตแบรนด์นะทีวีต้องอะไรสักลูกเช่นตัวสัตว์ทักเลยอ่ะที่พี่ซีที่โปรดักต์สัตว์ทักเลยอ่ะที่ดัชเซนเนี่ยต้องอะไรทีนี้มาตาลิสุทีนี้มาอัดเต็มเอาเลยไปค่ะดาลิสวยจังเลยที่เว็บวิวมาสู้ท่าเลยอารมณ์เนี่ยที่โปรดักต์จังอ่ะมีอะไรอินโทรลูกเสียงมันรู้วิวมีวันไหนงานหรืออะกองลงนี่ว่าใจจ่ายโปรดักต์เลยมั้งหรือว่าดาลิสทีวีโตเนี่ยอย่างนี้ก็0 4อ่ะ0 4กาลาเลยที่โตมาเลยตัวหาโซลูชันช่วยไล่โลชันแค่ได้ปัจจุบันต้องจะช่วยนี่เนี่ยเท่ากันเลยจูดว่าเราไม่ชิวอย่างไม่ว่าเราไม่ชิวช่วยอะขับไปอยู่โตว่าเราไม่ชิวแล้วพี่โลชันพลันแล้วอะไรตัวมาไปเลยบรัชเนี่ยตัวแค่ได้เนี่ยสวยแล้วมีแพลนเลยจะเนี่ยตะคาร์เรสซินดี้ด้วยจะมาทีวีอ่ะดาริโรตะบ่จ๋าไปได้แต่แกเลย recommendation ไปบาเลยชิแล้วพี่รอดีฮาลีอ่ะจ้ารอทีวีดาร์ยูเรียနိုင်ငံကထုတ်တဲ့ brand လေးပေါ့เนาะ Pro It ဆိုရဟာလေးပါ तू อ่ะဒီဘက်ထိတ်မှာ eyeliner ပါတယ်ဒီဘက်ထိတ်မှာဒါအမျက်ခုံးမွေးဆွဲတဲ့အတန်လေး तू ရဲ့ soft तू ရဲ့ထိတ်ကလေးอ่ะဒါဒီလို soft pan တော့ဟာမျိုးလေးပါ तू ဆွဲပြပါဒီလိုဆက်ပန်တော့ဟာမျိုးလေးပါအဲ့တော့တီးရက်သူ့ကိုကြာတော့ဘယ်လိုနေရာမျိုးမှာဒီကထောင်းတုံးလဲဆိုဒီရှေ့လေးတွေကိုအမြင်လေးဆွဲကျင်တဲ့အခါမျိုးမှာတီးရက်သူ့ကိုတုံးပါတယ်ဒီအနောက်ပိုင်းနေလို့တီးရက်သူ့ကိုတုံးပါတယ်သူတို့နှစ်ယောက်ကအရင်ကညှိလို့ရတယ်ညှိပြီးတုံးလို့ရတယ်ဒါကြောင့်မဒါလေးတုံးပါတယ်ဒါလေးဆိုလည်းမြန်မာငွေ5,000-6,000ပဲရှိတယ်ဆိုတော့ဒီဘက်ကလည်း eyeliner တုံးလို့ရတယ်ဆိုတော့အခုတီးရက်ဒီဟာဆို eyeliner ထားနေဆွဲတာအဲ့တော့ဒီဟာမျိုးလေးဆိုတာလည်းတီးလို့မရှိမဖြစ်လိုအပ်ပါတယ်နောက်ပြီးလို့ရှိရင်တီးရက်ဒါ blush အကြောင်းလေးပြောချင်ပါတယ် blush ကတီးရက်လေးအရင်ကြီးအယောင်ကိုကစားပြီးမှချဲတဲ့လူတွေမှမပါဘူးပါနေလို့တီးတီးကြိုက်တာဆိုလို့ပန်းရောင်ရှိရဲလိမ္မော်ရောင်နည်းနည်းလေးသွားတဲ့ဟာမျိုးလေးရှိရဲအညိုရောင်နည်းနည်းလေးပါတဲ့ဟာမျိုးလေးရှိရဲအဲ့ဒါမျိုးလေးတုံးလေးတွေတီးရပို့သဘောကြတယ်အဲ့တော့ဒီ blush လေးကတီးတီးသုံးတိုင်းတီးတီးမေးတယ်ဘာသုံးတာလဲညနာပါနေလေးကလှလို့ဆိုသူက Natasha Denova ကနေထုတ်တဲ့ blush ပါသူ blush ကို glower ပါပါတယ်တီးတီးသုံးတာဘယ်လောက်ထိသုံးလဲဆိုဒီမှာအကွက်တောင်မကြမ်းတော့ဒီမဲ့ glow กว่าပဲကြမ်းတော့အစ်တောင်ထောက်ဝယ်ရအောင်လေဆိုသူဟာလည်းဒီဝယ်ပြီးရင်ထောက်ဝယ်လေပစ္စည်းတွေမှာပါပါတယ်ဘာလို့ဆိုသူ့ရဲ့အယောင်ထွက်နှုံးကအယံကိုကောင်းတယ်အယောင်ထွက်နှုံးကအယံကိုကောင်းတဲ့အပြင်ပေါ့အခုဒီကလိုးဆိုတာသူ့ရဲ့ကလိုးကိုလိမ့်တာရဲ့product ကလေhigh end အယံဆန်နေပေါ့နော်ညနာကိုရောက်သွားတာနဲ့အဲ့လိုမျိုးဒီ look and feel အရန်ကောင်းတယ်ဆိုတော့ဒါလေးကိုဒီ recommend လုပ်ချင်ပါတယ်။ပါညနာပေါ်ရောက်သွားတဲ့အချိန်မှာသူ့ရဲ့အယောင်ထွက်နှုံးနဲ့အယောင်ထွက်တဲ့color ကအရန်လာတယ်။အဲ့တော့ဒါလေးကတခြားအယောင်တွေနဲ့ပါလာတယ်။ TV ရောဒါလေးက mini လေးဝယ်ထားတာဒီရဲ့ဒါဆိုတာ mini လေးတော်တော်လေးတုံးရတယ်ဒီနဲ့ TV ရော blush and glow ထဲမှာဒီလိုရွှေရောင်ဘူးလေးပေါ့နော် special ရိုက်ပြီးတော့ Sephora က
การนี้เดี๋ยวมาลุยายออนไลน์ช้อปปิ้งก็ทำให้มาเลยมีลุยายแต่ช้าอย่างเนี่ยในหลายทีวีตายในทีวีนานๆอย่างที่ฮาเลียโพสต์ในทีวีตีได้เลยต้องมาเองจากทีวีไอเชโร่ไอเชโร่มาเลยทีวีอันยาอันยังนู้นตัวทีวีอะไรไอเชโร่ทั้งทั้งเนี่ยลุยชนะตีละแต่แกเนี่ยเราโคโซบจะด่าโคตรแกเล่นจะด่ากันตาเราไอช่างมันนี่ยังต้องนี่ยังทำมาโพไอเราจะน้าไปมาทีวีทีวีมีเรื่องกับเคลนในหลายปุ่นเลยน้าไปลุยเช็ดขาเลยไอโหมิสแมชโลโลยามะคาลาริปาเรปาเลติกุติปูมิมาเวปิเตดาเลโซโลชินดาชอลัตเตบิเรปิโลตอกดีฮาลีกาเอฟรีเดย์เวลลงเมตูเอฟรีเดย์อะนี่ไนท์ไทม์ออกเปี่ยวจินเนตูไอแชโดว์เมคอัพโกเฮฟวี่เมไตเดตูดิตวเวโกเวบาโลทีรีอาร์ดาตะเกโกไตต้วนจินมาเรเซเชะเรเฉยนี่มาเนเวบาดาบาไม่ห่อโลชินปะเสสุบิยะเลเวบาจัสไปยูนอกันอรกราเดบาโลเลโซยินตูมาปาตีคุตาตูฮาลีซุตาตีญะลงซูทาบอเนาะตุ้มมาป่าได้อย่างงาตีรี่โดน้องเผาะๆเลป่าได้ถ้าสมมุติว่าป้ายอย่างเผาะๆเลดีแบกกัน2คู่อ่ะจะคลิกได้ดีคลิกเตอร์ก็นี่ตะอาล่ะตะอาล่ะจมานี่บลูเราเปล่ามันไม่ตีอ่ะล่ะตัวคลิกจ้ะที่มาไม่มีอ่ะจมากันมาเนี่ย anyway อะยังล่ะว่าเออตู้หาเบลล์เลยลงตัวใหญ่ตีคุณอาจจะตัวดีอันยูว่าเนี่ยจะเทียบเนี่ยยูว่าเอาหนูสวยไปมาเลยมาลงใหญ่ตีพี่มีน้องดีเช่นนั้นเลยอยู่ที่ไปเอาหนูโตมาเนาะพี่ลูกเชนเคลียร์ได้เทียบเนี่ยคุณได้เทียบลงใหญ่ตู้เนี่ยจะใหญ่เนี่ยป่าเลยฮะนักกว่าจ้าเราที่ซีรีส์มันเนี่ยไม่จีอาแต่ดูยันนี่เขาได้ที่พี่ลูกจ๊อกนักแข่งนี่ฮะสโลเชนเลยขนาดจ้าอินสตาแกรมตัวโลยันยาวตายเลยขนาดโซลเอาขึ้นได้ที่ซีตู้ยันลิปไลน์น่ะเลยจะมาเราต้องใจเลยโซลจะมาเอาตัวไปจ้าตัวดีนะคู่กองโบกันนักข้างโหเลยยันล่ะสิยาวอันนี้เนาะฮะอันยูเลยพี่แม่เลยโหลงยูไม่มีอะไรอันยูเลยไม่เอายันต่องเลยอันยูมีเลยไม่เอายันสินดีเลยท่าเลยอ่ะเลยดีลิฟกองโบเลยอ่ะเลยตีอยู่ตะแกรงเสชาลงเชิงเวท่าแม่เลยมาป้าบายเชื่อเราจะเปลี่ยนทุกเดือนพี่ลูกต้องจัดลิฟกองโบเลยบ่เนาะยาวตัวอ่ะพี่เนาะမြားသားပြန်တော့ဒီကဆဖိုရာဆေးချတဲ့အချိန်မျိုးမှာတီးတာမိမိအရာကောက်ဆွဲထားလေးရှိရဲ့ဒါလေးဒီဟာလေးတွေပေါ့နော်ဆိုတော့အားလုံးပဲဒီ vlog လေးကိုကြည့်ရအတိတ်နဲ့တက်လိုက်မယ်လို့ထင်ပါတယ်ဒါကတော့ Theory ရဲ့ let alone favorite ဖြစ်နေတဲ့ makeup product တွေပါပြီးတော့ကုံသွားရင်လည်းပြန်ဝင်မဲ့ makeup product တွေပဲဖြစ်ပါတယ်ရှင်တကယ်လို့သိချင်တာရှိရဲ့ဆိုလို့ရှိရင်တီးကိုချက်ပေါက်မှာပဲဖြစ်ဖြစ် comment မှာပဲဖြစ်ဖြစ် mail လို့ရပါတယ်ဘယ်လိုမျိုးဒီ beauty နဲ့ပတ်သက်တဲ့ဟာလေးတွေကိုကြည့်ကျင်သေးရဲ့ဆိုတာကိုလည်း Theory ကို comment ပေးခဲ့ပြပါရှင်အားလုံးကျေးဇူးများတင်ပါတယ် bye